ສະບາຍດີພໍ່ແມ່ພີ່ນ້ອງຝັ່ງໄທຝັ່ງລາວເນາະ ຊ່ອງໄກ່ແກ້ວນາພູເລັກ. ນີ້ມາຟັງຄລິບອ້າຍບອຍເວົ້າເລື່ອງຄົນໄທ ມາຟັງນຳກັນເນາະພີ່ນ້ອງເນາະ. ມຶງຮູ້ອະໄລໄໝ? ຈິງໆ ແລ້ວຄົນໄທກໍຄືນິໄສໄມ່ດີນະ ຄືຊ່ວງຫຼັງໆ ເນີ້ຍ ຄືການພັດທະນາຂອງໄທເນີ້ຍ ຄືລ່າຊ້າ ຄືເອົາງ່າຍໆ ເລີຍ ປະເທດໄທເນີ້ຍ ຄືອິດສາກຳປູເຈຍນະ. ມຶງເອົາສະແກ້ວນະມາປຽບທຽບກັບບັນຕີເມນເຈີ ຫຼື ປອຍເປດເນີ້ຍ ສະແກ້ວຂອງມຶງນີ້ 30 ປີທີ່ແລ້ວນີ້ຍັງໄງກໍຄືຢ່າງນັ້ນ ແຕ່ຝັ່ງກຳປູເຈຍເນີ້ຍຈະຈະເລີນຂຶ້ນມາກ ແບບທຽບກັນໄມ່ຕິດ ເພາະສະນັ້ນໃນຄວາມ ໂອ້ ເຂົາບອກວ່າຄົນໄທນິໄສບໍ່ດີເນາະພີ່ນ້ອງເນາະ ແລ້ວກໍອີກ ປະເທດກຳປູເຈຍຈະເລີນກວ່າໄທເນາະ. ການພັດທະນາຂອງຂະເໝນນັ້ນໄວຂະໜາດເນາະ ການພັດທະນາຂອງໄທລ່າຊ້າ. ສຳລັບໄກ່ແກ້ວເອງກໍວ່າການພັດທະນາຂອງພີ່ນ້ອງຊາວໄທນັ້ນໄວດີເນາະພີ່ນ້ອງເນາະ ແລ້ວກໍນິໄສຄົນໄທກໍດີເນາະ.